Hello everyone. မႂ်ႇသုင်ၵူႈၵေႃႉၶႃႈ။ Welcome to Speak Tai. ယိၼ်းလီႁပ်ႉတွၼ်ႈႁွင်ႈႁဵၼ်းလၢတ်ႈၵႂၢမ်းတႆးၶႃႈဢေႃႈ။ This time, we are going to learn names of some insects, some creatures you would see in or around your house. ပွၵ်ႈၼႆႉ ႁဝ်းၶႃႈတေလဵပ်ႈႁဵၼ်း ၸိုဝ်ႈတူဝ်မူင်ႈမႅင်း တူဝ်သတ်း ဢၼ်သူၸဝ်ႈတေႁၼ် ၽၢႆႇၼႂ်း ဢမ်ႇၼၼ် ႁိမ်းႁွမ်းႁိူၼ်းသူၸဝ်ႈၼၼ်ႉၶႃႈဢေႃႈ။ Here they are. ၸိူဝ်းၼႆႉၶႃႈ။ Mouse. ၼူ ၼူ။ House lizard. ဢီႇၸွၵ်း ဢီႇၸွၵ်း။ Spider. ၵူင်ႇၵၢဝ် ၵူင်ႇၵၢဝ်။ Cockroach. မႅင်းသၢပ်ႇ မႅင်းသၢပ်ႇ။ Scorpion. မႅင်းငေႃး မႅင်းငေႃး။ Centipede. မႅင်းသလၢင်း မႅင်းသလၢင်း။ Fly. မႅင်းမူၼ်း မႅင်းမူၼ်း။ Mosquito. ယုင်း ယုင်း။ Ant. မူတ်ႉ မူတ်ႉ။ Termite. ပူၵ်ႇ ပူၵ်ႇ။ Okay, let's say it again. ၼူ ၼူ။ ဢီႇၸွၵ်း ဢီႇၸွၵ်း။ ၵူင်ႇၵၢဝ် ၵူင်ႇၵၢဝ်။ မႅင်းသၢပ်ႇ မႅင်းသၢပ်ႇ။ မႅင်းငေႃး မႅင်းငေႃး။ မႅင်းသလၢင်း မႅင်းသလၢင်း။ မႅင်းမူၼ်း မႅင်းမူၼ်း။ ယုင်း ယုင်း။ မူတ်ႉ မူတ်ႉ။ ပူၵ်ႇ ပူၵ်ႇ။ Well, that's all for now. ဢေႃႈၶႃႈ ပွၵ်ႈၼႆႉတႄႉ ၼႆၵူၺ်းၶႃႈ။ See you next time. ၸင်ႇၵွႆႈႁူပ်ႉၵၼ်ထႅင်ႈၶႃႈ။ Bye bye. မွၼ်ႇမွၼ်ႇၶႃႈ။ မႂ်ႇသုင်ၶႃႈ။